ཡ་ཇུ་ལེ། ཏེ་ནེ་ཡང་ནང་པའི་ཆོས་སྐུལ་ཚོགས་པའི་ནང་ང་མདང་ངེ་ཏེ་ནེ་ང་ཏང་ངེ་དག་ས་ང་ཏང་ད་བར་དོའི་འཛིན་གྲྭ་བོ་ཏེ་ནེ་ང་ཏང་ཞུས་ན་མདང་ཚུགས་པ་ཏེ་ནེ་ང་ཏང་ངེ་ཞི་བའི་ལྷ་ཚོགས་པོ་ཤར་ཏེ་ད་དེ་རིང་ཞག་བརྒྱད་པའི་ཞག་ག་ཏེ་ནེ་ང་ཏང་ངེ་བསམ་གཏན་གྱི་ཞག་བརྒྱད་པའི་ཞག་ག་ཏེ་ནེ་ད་དཔལ་ཆེན་ཏེ་ནེ་བུདྡྷ་ཧེ་རུ་ཀ་གཙོ་འཁོར་ཡབ་ཡུམ་གཉིས་འཆར་ཚུལ་བོ་ནོག་ཧ་ལ་ལེ། ད་མདང་ཚུགས་པ་ང་ཏང་ཏེ་ནེ་སྙིང་ག་ཆོས་ཀྱི་འཁོར་ལོ་ནེ་ཏེ་ནེ་ཞི་བའི་ལྷ་ཚོགས་42དང་ཏེ་ནེ་མགྲིན་པ་ལོངས་སྤྱོད་ཀྱི་འཁོར་ལོ་ལ་ཏེ་ནེ་རིག་འཛིན་གྱི་ལྷ་ཚོགས་10་ཡབ་ཡུམ་10། ཏེ་ནེ་ང་ཏང་ཡབ་ཡུམ་10པོ་ཨི་ཟུག་པ་ཏེ་ནེ་ང་ཏང་སུས་ཏེ་ཏེ་ནེ་སྐྱོད་དེ་ཡང་ཏེ་ནེ་ང་ཏང་ད་སྡིག་སྒྲིབ་ཆེན་མོ་ཡོད་ཁན་བོའི་བཞག་སྟེ་ལས་ངན་པ་པ་ཚབས་ཆེན་མོ་སྟོབས་ཆེན་མོ་བསགས་ཁན་བོའི་བཞག་སྟེ་ཏེ་ནེ་ང་ཏང་ལོངས་སྤྱོད་རྫོགས་པའི་ཞིང་ཁམས་ལྔ་རུ་ང་ཏང་སྐྱེ་མ་ཐུབ་པ་སང་ད་དེ་རིང་བསམ་གཏན་གྱི་ཞག་བརྒྱད་པ་ལ་ཏེ་ནེ་ང་ཏང་རང་ངི་ཀླད་པའི་དཀྱིལ་ལི་ཏེ་ནེ་འདུ་ཁང་ད་འདུ་ཁང་ཙོགས་ལ་ཏེ་ནེ་ཁྲོ་བོའི་ལྷ་ཚོགས་ཀ་གུན་ཏེ་ནེ་ང་ཏང་ལྷ་ཚོགས་རྣམས་ཏེ་ནེ་ང་ཏང་ཏེ་ནེ་ནང་གི་ཉོན་མོངས་པ་ཧ་ལ་ལེ་ཉོན་མོངས་པའི་ཏེ་ནེ་རྟོག་པ་དང་ཚོགས་ཏེ་ནེ་ང་ཏང་རྟོག་ཚོགས་ཐམས་ཅད་མ་སྤང་མ་ནེ་སྤང་མ་ཉན་ཧ་ལ་ལེ། ཏེ་ནེ་ཏེ་ཕི་ཡ་ད་འོ་ཏེ་མ་སྤངས་པའི་གནས་ཏེ་ནེ་ང་ཏང་རང་ངི་ཏེ་ནེ་ངོར་ཁྲོ་བོའི་ལྷ་ཚོགས་སུ་ཏེ་ནེ་ཤར་ཏེ་ཡོང་ནོག་ད་ལེ། ད་རང་ཉོན་མོངས་པ་ནང་གི་ཉོན་མོངས་པ་ཐམས་ཅད་སྤང་མ་ཐུབ་ཁན་བོའི་བཞག་སྟེ་མ་ནེ་མ་གྲོལ་ལ། ཏེ་ནེ་ཞག་བདུན་བརྒྱད་པ་བར་དུ་མ་གྲོལ་པ་སང་ད་དེ་རིང་ཏེ་ནེ་འོ་ན་ཞག་བདུན་པ་བརྒྱད་པའི་ནང་ང་ཏེ་ནེ་ཅི་ཡོད་ཀྱག་ཟེར་ན་འོ་ད་ཏེ་ནེ་ང་ཏང་ཁྲོ་བོའི་ལྷ་ཚོགས་རྣམས་ཀྱང་ཏེ་ནེ་རང་གི་རིག་པའི་རང་རྩལ་ཡང་མདང་ནང་བཞིན་དུ་ཏེ་ནེ་ཤར་བ་མ་གཏོགས་ཡང་ཕི་ལོག་ནེ་ཏེ་ནེ་ང་ཏང་གཟུགས་དངོས་པོ་རང་བཞིན་གྱིས་གྲུབ་པ་ཏེ་ནེ་མ་ནེ་འདུ་བྱེད་ཀྱི་ཕུང་པོ་ཙོགས་ལ་ད་པ་ཏེ་ནེ་གྲུབ་སྟེ་ཏེ་ནེ་མེད་པ་ཨིན་ནོག་ཧ་ལ་ལེ། ཏེ་མེད་པ་སང་འོའི་ལྷ་ཚོགས་རྣམས་ཀྱང་ཏེ་ནེ་ང་ཏང་ཏེ་ནེ་ཤར་ཅེས་པོ་ཤར་ཟ་ནེ་ཏེ་ནེ་ང་ཏང་སྒྲ་ཧ་ལ་ལེ་ད་པ་སྒྲ་ཞུ་ན་ཏེ་ནེ་ང་ཏང་ཀུ་ཅོ་སྒྲ་ཡིས་ཏེ་ནེ་ང་ཏང་གདངས་ཏེ་ནེ་འོད་ཀྱི་འཇིགས་ཞུ་བ་མཛད། ཏེ་ནེ་ཟེར་གྱི་ང་ཏང་པ་ཚང་མ་ཏེ་ནེ་སྒྲ་འོད་ཟེར་གསུམ་ཚང་ཀའི་ཏེ་ནེ་ང་ཏང་སྐྲག་པ་ཟེར་ན་འཇིགས་ཤེས་སི་སྐྱེ་བ་སོགས་ཏེ་ནེ་ང་ཏང་མ་ཅོ་བ་དེ་དག་ཐམས་ཅད་དང་ཏེ་ནེ་ང་ཏང་ཅི་ནོག་ཟེར་ན་རང་གི་སྣང་བ་ཨིན་པར་ངོ་ཤེས་དགོས་ཟེར་ཀྱག། ད་ཕི་ལོག་ནེ་འོ་ན་ད་རེས་ང་ཏང་སྒྲ་ཨིན་ནའང་འདྲ། འཇིགས་སུ་རུང་བའི་སྒྲ་ཨིན་ནའང་འདྲ། འོད་ཨིན་ནའང་འདྲ། ཟེར་ཨིན་ནའང་འདྲ། ཏེ་ཚང་མའོ་ཏེ་ནེ་ཨིན་རྒྱུ་བོ་ཅི་ཨིན་ཀྱག་ཟེར་ན་ད་ཨ་བོ་ཕྱོགས་ནེ་ཏེ་ནེ་ང་ཏང་ད་ལོངས་སྤྱོད་རྫོགས་པའི་ཏེ་ནེ་སངས་རྒྱས་རྣམས་ཀྱིས་ཏེ་ནེ་ང་ཏང་ང་བསུ་བ་ལ་ཡོངས་ཏེ་ཏེ་ནེ་ང་ཏང་ད་བར་དོ་ནེ་གྲོལ་བཅུག་ཅེས་སི་འཁོར་བ་ནེ་གྲོལ་བཅུག་ཅེས་སི་ཐབས་པོ་ཨིན་ཀྱག་པ། ཨིན་ནའང་ང་ཏང་ཏེ་བོ་ཏེ་ནེ་ང་ཏི་བསམ་ཚུལ་ཙོགས་ཟེར་ན་ཏེ་ནེ་ཨ་བོ་ཕྱོགས་ནེ་འཇིགས་ཞུ་ཁན་འོད་ཀྱི་འཇིགས་ཞུ་ཁན་སྒྲ་ཡི་འཇིགས་ཞུ་ཁན་ཟེར་གྱི་འཇིགས་ཞུ་ཁན་ཙོགས་ཏེ་ཟུག་པ་ང་ཏང་སོ་སོའི་ནང་ང་ཏེ་ང་ཏང་ཏེ་ཟུག་ཞིག་ཤར་རེད་ཀྱག་པ། ད་ཏེ་མེན་ནོག་མོལ་ཏེ་ནོག། ད་ཏེ་སྒྲ་འོད་ཟེར་གསུམ་དང་ཧ་ལ་ཏེ་ནེ་ལྷ་རྣམས་ནི་ཏེ་ནེ་ང་ཏང་བདེན་པའི་ཏེ་ནེ་ད་ཁོང་ངི་ཞིང་ཁམས་མ་ཏེ་ནེ་སྐྱེལ་མ་མཛད་ད་ལ་སྐྱེལ་ལ་ལ་ཕེབས་ཀ་བསུ་བ་ཕེབས་ཏེ་ཨིན་ཁན་བོ་ཨིན་པ་སང་འོ་ད་ང་ཏང་གུན་ནི་ཏེ་ནེ་ནང་གི་ཉོན་མོངས་པ་མ་རིག་པའི་བཞག་སྟེ་ཏེ་ཚང་མ་ང་ཏང་ཧ་མ་གོ་བ་ཅིག་ནང་ཏེ་ནེ་ང་ཏང་འོ་ཏེ་སྒྲ་འོད་ཟེར་གསུམ་ཚང་མའང་ཏེ་ནེ་འཇིགས་སོང་སྟེ་ཨིན་རྒྱུ་ཏེ་ནེ་བདེན་པའི་དག་ས་ང་ཏང་ཏེ་ནེ་བར་དོའི་ཞི་བའི་ལྷ་ཐམས་ཅད་ཀྱི་ཏེ་ནེ་ཐུགས་རྗེའི་རང་གཟུགས་ཨིན་ཁན་བོ་ང་ཏང་ངོ་ཤེས་དགོས་ས་མེད་ཀྱག། ཨིན་ནའང་འོ་ཏེ་སྒྲ་འོད་ཟེར་ལ་ཏེ་ནེ་སྐྲག་པ་སྐྱེ་བ་སོགས་མ་ཅོ་བ། ཏེ་ཚང་མ་ཏེ་ནེ་ང་ཏང་རང་སྣང་ཨིན་པ་ངོ་ཤེས་དགོས་ཤེས་པོ་མ་ཁག་ཅན་ཡོད་ཀྱག་པ། ཨིན་ནའང་ཏེ་ང་ཏང་ངོ་མ་འཕྲོད་ད་ཨི་ཟ་མ་ལེབ་ཏེ་ཨིན་ཀྱག་ཧ་ལ་ལེ། ད་བར་དོ་འཕྲང་སྒྲོལ་ལི་སྨོན་ལམ་མི་ནང་ཏེ་ནེ་སྒྲ་འོད་ཟེར་གསུམ་སྒྲ་རུ་མི་ལྡང་ཞིང་མོལ་ལིན་ཅིག་ཧ་ལ་ལེ། དགྲ་བོ་དེ་གསུམ་ཚང་མ་དེ་ནི་དགྲ་མ་ནོག་མོལ་ཏེ། ང་ཏང་དེ་ནི་ང་ཏི་ཕི་ཡ་དགྲ་དེ་ནི་དགྲ་བོའི་ཚུལ་དུ་སྡང་བ་མཛད་དེ་མེན་ནོག་མོལ་ཏེ་ནོག། ད་ཅི་ནོག་ཟེར་ན་དེ་ནི་ང་ཏང་འོ་དེ་དགྲ་བོ་དེ་གསུམ་ཚང་མ་དགྲ་རུ་མི་སྡང་ཅིན་འོ་ད་དེ་ནི་ཞི་བ་དང་ཁྲོ་བོའི་རབ་འབྱམས་དཔག་ཏུ་མེད་པ་ཧ་ལ་ལེ། དེ་ནི་ཞིང་ཁམས་པ་ད་རྒྱལ་བ་ཞི་ཁྲོའི་དེ་ནི་ཞིང་ཁམས་དེ་ནི་ང་ཏང་མཐོང་བར་ཤོག་མཇལ་བར་ཤོག་ཟེར་ཏེ། དེ་ན་ནང་བཞིན་ཅིག་དེ་ནི་ང་ཏང་དེ་ན་ནང་བཞིན་དེ་ནི་ང་ཏང་འཇའ་ཚོན་ཧ་ལ་འཇའ་ཚོན་ནི་ཁམས་ཚང་མ་དགྲ་རུ་མ་སྡང་ཞིན་དེ་ནི་སངས་རྒྱས་སྣ་ཚོགས་ཀྱི་ཞིང་ཁམས་མཐོང་བར་ཤོག། དེ་ནི་ད་རེས་མེད་ད་ལེ་ང་ཏང་འཇའ་ཡི་ཚོན་པ་དཀར་པོ་དམར་པོ་སེར་པོ་སྔོན་པོ་དེ་ཚང་མ་དེ་ནི་ང་ཏང་དགྲ་རུ་མ་སྡང་ང་འོ་དེ་ནི་སངས་རྒྱས་རྣམས་ཀྱི་ཞིང་ཁམས་མཐོང་བར་ཤོག་ཟེར། དེ་ནི་དགྲ་རྣམས་ཐམས་ཅད་རང་དགྲ་རང་གི་དགྲ་ཡིན་པར་ཤེས་དགོས་ཟེར་ཏེ། རང་གི་དེ་ནི་ཉོན་མོངས་པའི་དབང་གིས་རང་གི་མ་རིག་པའི་དབང་གིས་ལས་མ་དག་པའི་དབང་གིས་དགྲ་ཡིན་པར་ཧ་ལ་ལེ་དགྲ་ཡིན་མཁན་པོ་ང་ཏང་ཤེས་དགོས་ས་ནོག་མོལ་ཏེ། འོ་རྣམས་ཐམས་ཅད་དེ་ནི་རང་ངོ་ཡིན་པར་འོ་དགྲ་རྣམས་ཐམས་ཅད་དེ་ནི་རང་དགྲ་ཡིན་མཁན་དེ་ནི་འོ་རྣམས་ཐམས་ཅད་དང་དེ་ནི་རང་གི་འོ་ཡིན་མཁན་དེ་ནི་བར་དོ་རང་ངོ་ཡིན་པར་དེ་ནི་བར་དོ་རུ་དེ་ནི་རང་གི་ངོ་དེ་ང་ཏང་ཤེས་དགོས་ས་ནོག་མོལ་ཏེ་ནོག། དཔེར་ན་ང་ཏང་སྐུ་གསུམ་ཞིང་ཁམས་མངོན་དུ་གྱུར། འོ་ད་སྐུ་གསུམ་མའི་ཞིང་ཁམས་མེད་ན་ང་ཏང་མངོན་དུ་གྱུར་ཅེས་འགྱུར་བར་ཤོག་མོལ་ཏེ་ད་ང་ཏང་བར་དོའི་དག་ས་ང་ཏང་སྨོན་ལམ་ཡོད་དེ་ནོག། འོ་ད་དེ་འོ་དེ་ཙོགས་སེ་དེ་ནི་ང་ཏང་ཚིག་དེ་ནི་དོན་ཀུན་ཡིད་ལ་ང་ཏང་ལྷང་ལྷང་དྲན་ཏེ་རྩེ་གཅིག་ཏུ་གསོལ་བ་བཏབ་དགོས་ས་ནོག་མོལ་ཏེ་ནོག། འོ་ད་དེ་ཡང་དེ་ནི་ང་ཏང་དང་པོ་དེ་ནི་བཅོམ་ལྡན་ནང་པར་སྣང་མཛད་དང་ཡུམ་དབྱིངས་ཕྱུག་མ་གཉིས་མེད་ད་ལེ། ནང་པར་སྣང་མཛད་ཡབ་ཡུམ་གཉིས་ད་དེ་རིང་དེ་ནི་ཁོང་དེ་ནི་པ་ཁྲོའི་སྐུ་བར་བཞེངས་ཡ་མཛད་དེ། ཁྲོ་ཞུ་ཅེས་པོ་དེ་ང་ཏང་ད་བར་དོའི་ནང་གནས་མཁན་ནི་ང་ཏང་སེམས་ཅན་བར་དོའི་ནང་གནས་མཁན་ནི་དེ་ནི་ང་ཏང་ཡིད་ལུས་ག་ཟུག་ཞིག་ཡིན་ན་དེ་ཚང་མ་དེ་ནི་སྡང་དེ་ནི་ང་ཏང་འཇིགས་ཞུགས་ཅེས་དང་སྡང་བ་སྐྱེ་ཅེས་སི་ཕི་ཡ་མ་ནོག། འོ་ད་ང་ཏི་ནང་ལོགས་ཀ་ཡོད་མཁན་ནི་ཉོན་མོངས་པ་དེ་ཚང་མ་ད་ཞི་བའི་ཚུལ་དུ་པ་དེ་ནི་འདུལ་མ་ཐུབ་པ་ཅིག་དང་ད་དྲག་པོའི་ཚུལ་དུ་དེ་ནི་ཕེབས་ཏེ་དེ་ནི་ང་ཏི་ནང་གི་ཉོན་མོངས་པ་ཐམས་ཅད་རྩ་མེད་བཏང་ཅེས་དེ་བཏང་སྟེ་དེ་ནི་ང་ཏང་བཅོམ་ལྡན་དེ་ནི་ཁྲོ་བོའི་ལྷ་ཚོགས་ཀྱི་ཞིང་ཁམས་དུ་ང་ཏང་སྐྱལ་ཅེས་སི་ཕི་ཡ་དེ་ནི་བཅོམ་ལྡན་འདས་ནང་པར་སྣང་མཛད་ཡབ་ཡུམ་གཉིས་ཀའང་དེ་ནི་ཁྲོ་བོའི་སྐུ་བ་བཞེངས་ང་མཛད་དེ་དེ་ནི་ཁོང་ནི་མཚན་པོ་ད་དེ་ནི་ཡིན་རྒྱུ་གཅིག་གཅིག་ཡིན་ནོག། དེ་ནི་བཅོམ་ལྡན་འདས་དཔལ་ཆེན་དེ་ནི་བུདྡྷ་ཧེ་རུ་ཀ་ཞུས་ཏེ་ཧ་ལ་ལེ། དེ་ནི་བུདྡྷ་ཧེ་རུ་ཀ་ཞུས་ཏེ་དེ་ནི་གཡས་ལ་དེ་ནི་ང་ཏང་ཅི་ཡོད་ཀྱག་དཀར་པོ། ད་ངས་ཡི་ཁེ་ཏོག་ག་ཅི་ག་སྐུ་པར་པོ་ཕུལ་ཏེ་ཡོད་ཧ་ལ། གཡས་ལ་དཀར་པོ་སྐྱོད་ཚ་ལེ། དེ་ནི་གཡོན་ལ་དམར་པོ། དེ་ནི་གཡོན་གྱི་དེ་ནི་ང་ཏང་ད་ཞལ་གདོང་གི་དེ་ནི་ཁྲོ་བོའི་རྣམ་པ་བོ་དམར་པོ། དེ་ནི་དབུས་སུ་སྨུག་ནག་ཧ་ལ་ལེ། སྨུག་པོ་ནག་ཐིབས་ཅེས། འོ་དེ་ཚང་ཀ་དེ་ནི་ང་ཏང་སྐུ་གསུམ་མཚོན་བྱེད་ཡིན་ནོག། ཞལ་གསུམ་ཡོད་ཅེས་པོ་སྐུ་གསུམ་མེད། ཆོས་སྐུ་ལོངས་སྐུ་སྤྲུལ་སྐུ་ཟེར་ཏེ་དེ་སྐུ་གསུམ་མི་མཚོན་བྱེད་དེ་ཕི་ཡ་ཡིན་མོལ་ལ་ནོག། འོ་ད་དེ་ནི་ང་ཏང་ཕར་ཕྱིན་དྲུག་མཚོན་བྱེད་དེ་ཕི་ཡ་ཕྱག་དྲུག་ཡོད་ཀྱག་ལེ། ཕར་ཕྱིན་དྲུག་མཚོན་བྱེད་དེ་ཕི་ཡ་དེ་ནི་ང་ཏང་ཕྱག་དྲུག་ཡོད་དེ་ནོག། འོ་ད་དེ་ནི་ཚད་མེད་བཞི་མཚོན་པའི་དེ་ནི་ཚད་མེད་བཞི་མཚོན་བྱེད་སི་ཕི་ཡ་འོ་ད་དེ་ནི་ང་ཏང་ཡུམ་དང་བཅས་པ་ཞབས་བཞི་ཡོད་ཀྱག། དེ་ནི་ཞབས་ཇོ་རི་ཇོ་རི་བཅོས་པ་སང་བཞི་ཡོད་དེ་ནོག་ཧ་ལ་ལེ། འོ་ད་དེ་ན་ཙོགས་ལ་ཐེག་པ་རིམ་དགུ། འོ་དེ་ནི་ཐེག་པ་རིམ་དགུ་མཚོན་བྱེད་སི་ཕི་ཡ་དེ་ནི་སྤྱན་དགུ། དེ་ནི་སྤྱན་ཟེར་ན་མིག་ཡིན་ནོག། དེ་ནི་མིག་དགུ། དེ་ནི་འཇིགས་པའི་མདངས་མིག་ཏུ་དེ་ནི་གཟིགས་ཤིང་པ་ང་ཏང་འཇིགས་ཤེས་ཅན་ནི་དེ་ནི་ང་ཏང་མདངས་མིག་ཏུ་གཟིགས་ཤིང་དེ་ནི་སྨིན་མ་ཞུ་རོགས། ད་སྨིན་མ་ཟེར་ན་ང་ཏང་ཅི་ག་ཞུ་ཆོག་པ་ལེ། ང་ཏང་མིག་སྤུ་དང་ཅི་ག་ཚང་མ་འོ་དོ་གློག་བཞིན་འཁྱུག་པ། དེ་ནི་སྤྱན་དགུ་ནི་ཀ་ནི་གློག་ཙོགས་ང་ཏང་ལེ་དག་ས་ང་ཏང་སྐམ་ལག་འབར་ར་ཙོགས། དེ་ནི་མཆེ་བ། དེ་ནི་ང་ཏང་ད་མཆེ་བ་ཚང་མ་དེ་ནི་དག་ས་ང་ཏང་མཆེ་བ་ཞུ་ཅེས་དོན་དག་པོ་སོ་བ་ཞུ་ནོག། དེ་ནི་པ་ང་ཏང་ཙི་ག་མཛད་དེ་དེ་ནི་མཆེ་བ་ཚང་མ་པ་འབར་ར་དེ་པ་བསྡམ་མ་མཛད་དེ། དེ་ནི་དེ་མཆེ་བའི་འབར་ནི་དེ་ནི་ཞལ་ནི་དེ་ནི་ང་ཏང་ཨ་ལ་ལ་དང་ཧི་ཧི་ཟེར་ཀ་ནི་དེ་ནི་སྒྲ་སྒྲོགས་ཏེ། དེ་ནི་དེ་ནི་དབུ་སྐྲ་ཚང་མ་དམར་སེར་གྱེན་དུ་འཕྱོ་བ་གྱེན་དུ་འགྲེང་བ། དེ་ནི་དབུ་སྐྲ་ཀུན་དང་དམར་པོ་དང་སེར་པོ་གྱེན་དུ་འགྲེང་བ། དེ་ནི་སྐུ་ལྔ་མཚོན་ཕྱིར་དེ་ནི་སྐུ་ལྔ་མཚོན་ཅེས་སི་ཕི་ཡ་དེ་ནི་དབུའི་ཀ་དེ་ནི་ཐོད་པ་སྐམ་པོ་ལྔ། ཧ་ ཧ་ལ་ལེ། ཐོད་པ་སྐམ་པོ་ལྔ་ཡོད་དེ་ནོག་ལེ། ད་ཐོད་པ་སྐམ་པོ་ལྔ་དེ་ནི་ལྔ་ལྔ་ཡོད་དེ་ནོག། ཐོད་པ་སྐམ་པོ་ལྔ་ཡི་དབུ་རྒྱན། འོ་ད་དེ་ན་ནང་བཞིན་ཅིག་དེ་ནི་ང་ཏང་ཉི་མ་དང་དེ་སྟེང་དང་མཉམ་དུ་དེ་ནི་ང་ཏང་ཉི་མ་དང་ཟླ་བ་ཡོད་ཀྱག། དེ་ནི་ཉི་མ་དང་ཟླ་བ་ནི་དེ་ནི་ང་ཏང་ཅི་ཡིན་ཀྱག་ཟེར་ན་ཐབས་དང་ཤེས་རབ་མཚོན་བྱེད་ལ་དེ་ནི་ཉི་མ་དང་ཟླ་བ་གཉིས་ཀྱིས་བརྒྱན་པ། དེ་ནས་འོ་ན་ཕྱག་ང་ཏང་ད་ཕྱག་དང་པོ་ནི་དེ་ནི་འཁོར་ལོ་བསྣམས་པ་ཧ་ལ་ལེ། ཀ་འཁོར་ལོ་དེ་ནི་ང་ཏང་ཐུགས་ཀ་སྙིང་གའི་དཀྱིལ་དུ་བསྣམས་ཏེ། དེ་ནས་ཕྱག་བར་པ་ནི་དགྲ་སྟ། དགྲ་སྟ་ཟེར་ན་ང་ཏང་སྟ་རི་ཙོགས་ཤིག་ཡོད་དེ་ནོག། ད་ནི་སྟ་རི་ཁོ་རང་ང་ནོག་ལེ། དགྲ་སྟ་ཞུ་བ་ནོག། དེ་ནས་ཐ་མ་ནི་དེ་ནས་རལ་གྲི་བསྣམས་ཏེ་ཡོད་ཀྱག། དེ་ན་ཙོགས་ལ་གཡོན་གྱི་དང་པོ་ནི་དེ་ནས་གོ་མ་དྲིལ་བུ་བསྣམས་ཏེ་ཡོད་ཀྱག། དེ་ནས་དྲིལ་བུ་དེ་ནས་སྐུ་བ་བསྟན་ན་མཛད་དེ། དེ་ནས་གཞུང་མ་ནི་དེ་ནས་ང་ཏང་ཐོང་གཤོལ་བསྣམས་ཏེ་ཡོད་ཀྱག། ཐོང་གཤོལ་ཟེར་ན་ཞིང་ལོག་ཅེས་སི་ཐོང་གཤོལ། དེ་ནས་ཐ་མ་ནི་དེ་ནས་ང་ཏང་བནྡྷ། བནྡྷ་ཞུ་ནོག། བནྡྷ་ཟེར་ན་ང་ཏང་ཐོད་སྐམ། ཐོད་སྐམ་མི་ནང་ང་ཏང་ནི་ཁྲག་ག་ལ་དེ་བ་བནྡྷ་ཞུ་ནོག། བསྣམས་ཏེ་དེ་ནས་ཡུམ་ཀྲོ་དྷི་ཤྭ་རི་མ་ཧ་ལ་ལེ། དེ་ཀྲོ་དྷི་ཤྭ་རི་མ། དེ་ནས་ཡུམ་ཀྲོ་དྷི་ཤྭ་རི་མ་དང་མཉམ་པོ་དེ་ནས་ཞལ་སྦྱར་ར་མཛད་དེ། དེ་ནས་གཡས་པ་དེ་ནས་ཡབ་ཀྱི་མགུལ་ལ་འཁྱུད་ད་མཛད་དེ། ཕྱག་གཡས་པ་དེ་ནས་ཡབ་བི་ཏུ་ཏུ་ན་དེ་ནས་འཁྱུད་ད་མཛད་དེ། དེ་ནས་གཡོན་པ་དེ་ནས་ང་ཏང་མདུང་དམར། དེ་ནས་ཡབ་ཀྱི་དེ་ནས་གཡས་ཞལ་དཀར་པོ་བཏབ་པ། ཧ་ལ་དེ་ནས་ཞལ་དེ་ནས་ཅི་ག་དེ་ནས་མདུང་དམར་པོ་དེ་ནས་ད་ཆེམ་དམར་པོ་དེ་ནས་ཡབ་བི་ཞལ་ལ་དེ་ནས་ཐུག་བཅུག་ག་མཛད་དེ་བཏབ་པ་མཛད་དེ། ཞལ་ནས་དེ་ནས་ཀ་འདྲ་ཆོམ་དང་དབུ་སྐྲ་ཧ་ལ་དེ་ནས་པད་ཁོ་རང་དབུ་སྐྲ་ཟེར་ན་མ་ནི་ང་ཏང་དབུ་རྒྱབ་སྟེ་ཟེར་ཅེས་མེད་ན་དེ་ང་ཏང་ད་ལུང་སྤོ་ཧྲན་ཏེ་ཡོང་ཟ་ནས་ང་ཏང་དབུ་རྒྱབ་སྟེ་འོ་དེ་ཙོགས་ལ་དེ་ནས་དབུ་སྐྲ་དེ་ནས་འབྲུག་སྟོང་གཅིག་དེ་ནས་ལྡིར་བ་ཙམ་དུ་སྒྲོགས་པའི་ན་ད་པད་དེ་ཙམ་མེད་དེ་ནས་སྐད་ཀྱི་ནང་ན་དེ་ནས་ཕི་ལོག་ག་དེ་ནས་ང་ཏང་དེ་བང་དེ་ནས་ཕི་ལོག་ནས་ང་ཏང་འགྲུབ་པ་ནི་རྡུལ་ཙམ་ཡང་མེད་མོལ་ལ་ནོག། ད་རང་བཞིན་གྱི་པད་ཡང་འགྲུབ་སྟེ་ང་ཏང་པད་སྐུ་གཟུགས་མ་ནི་དེ་ཟུག་བ་ཡོང་ནོག་ཟེར་ན་དེ་ཟུག་ནི་མ་ནི་རྡུལ་ཙམ་ཟེར་ན་མེད་ན་ཁ་རང་ད་ཡི་ང་ཏང་ཨིང་ལིཤ་ན་ཞུ་ན་པར་ཊི་ཀལ་ཟེར་ཅེས་མེད་ན་ལེ། མ་ནི་པར་ཊི་ཀལ་ཙམ་མོ་ལི་ཀིའུལ་ཙམ་ཞིག་ཡང་མེད་ན་ཁ་རང་སེ་མ་ནི་སེ་དེ་ནི་མ་ནི་ང་ཏང་ཟེར་ན་ཀ་ཏོ་རྡུལ་ཆུང་ནི་སང་ཆུང་ཙམ་ཞིག་ཡང་མེད་པས་དེ་ཙམ་དེ་ནི་ང་ཏང་རིག་པའི་རང་རྩལ་ཡིན་པ་ངོ་ཤེས་དགོས་ས་ནོག་མོལ་ཏེ་ནོག། འོ་ད་འོ་དེ་འཕྲོས་ལ་ཚོགས་དེ་ནི་ཡབ་ཡུམ་གུན་དེ་ནི་ང་ཅི་ནམ་དེ་ནི་ང་ཏང་ང་དེ་ནི་བསུ་བ་ལ་ཡོངས་ཏེ་ནོག། བསུ་བ་ལ་ཕེབས་ཏེ་ཡོངས་ཏེ་ནོག། ཕེབས་ཏེ་ནོག་མོལ་ཧ་ལ་ཡིན་ནོག་མོལ་ཏེ་ནོག་ད་ལེ། དོན་ལ་དེ་ནི་རང་གི་དྲིན་ཅན་རྩ་བའི་བླ་མ་དང་སངས་རྒྱས་རྣམ་པར་སྣང་མཛད་ཡབ་ཡུམ་དངོས་ཡིན་ནོ། དེ་ནི་སྐྱབས་སུ་མཆིའོ་སྙམ་པའི་དེ་ནི་ང་ཏང་ངོ་ཤེས་ཏེ་དེ་ཀ་ནི་དེ་ནི་གྲོལ་བ་དང་དུས་མཉམ་ཡིན་མོལ་ཏེ་དུས་ཧ་ལ་མཉམ་དེ་ནི་དབྱེར་མེད་དུ་དེ་ནི་ང་ཏང་དག་ས་བུདྡྷ་ཧེ་རུ་ཀ་ཧ་ལ་ལེ་ཡབ་ཡུམ་གྱི་ཐུགས་ཀར་ཐིམ་ན་དེ་ནི་ལོངས་སྤྱོད་རྫོགས་པའི་སྐུར་སངས་རྒྱས་པ་ཡིན་ནོག་མོལ་ཏེ། ད་ང་ཏང་དེ་མཛད་ཤེས་ན་ནི་འོ་ད་དེ་ནི་ང་ཏང་ཞག་བརྒྱད་པའི་ཞག་ག་དེ་ནི་ང་ཏང་དཔལ་ཆེན་བུདྡྷ་ཧེ་རུ་ཀ་ཡི་དེ་ནི་ཐུགས་ཀ་དང་དེ་ནི་ཡུམ་ཀྲོ་དྷི་ཤྭ་རི་མ་གཉིས་ཀྱི་དེ་ནི་ཐུགས་ཀ་ལ་ཐིམ་མ་མཛད་དེ་དེ་ནི་ང་ཏང་ལོངས་སྤྱོད་རྫོགས་པའི་སྐུ་བ་དེ་ནི་ང་ཏང་སངས་རྒྱས་ས་ནོག་མོལ་ཏེ། ད་དེ་ཟུག་ཡི་ཟུག་བ་ང་ཏང་དག་ས་བར་དོའི་གཏེར་གཞུང་གུན་དང་ཕྱག་དཔེ་གུན་ནི་ཡོད་དེ་ནོག་ཧ་ལ་ལེ། ད་དེ་ན་ཙོགས་ལ་དག་ས་ང་ཏང་དཔལ་ཆེན་ཧེ་རུ་ཀ་ད་ཁྲོ་གུན་ལ་དེ་ནི་ང་ཏང་དག་ས་ང་ཏང་དུར་ཁྲོད་ཀྱི་ཆས་བརྒྱད་ཞུས་ཏེ་དེ་ནི་བདེན་པའི་དེ་ཟུག་ག་ད་བསྣམས་ཏེ་ཡོད་ཀྱག། ད་དེ་ཀ་ནི་ངས་བསྡུས་བསྡུས་ཙོགས་ཤིག་ཞུས་བཏང་ན་ཡི་ཟུག་ག་ད་མ་ནི་ང་ཏང་ཞུ་ཉན་ཅེས་མ་དཀགས་པོ་ནོག། ད་ཞི་བའི་མདང་ང་ཏང་ཞི་བའི་ལྷ་གུན་ལ་དེ་ནི་ཞི་བའི་རྒྱན་ཆ་13ཞུ་མཁན་ཅིག་ཡོད་ཀྱག། དེ་མདང་ང་ཏང་མ་ཞུས་ས་ལ། ད་ཡིན་ནའང་དེ་རིང་ཨི་ཀ་དུར་ཁྲོད་ཀྱི་ཆས་བརྒྱད་པོ་དེ་ནི་དག་ས་ང་ཏང་བུདྡྷ་ཧེ་རུ་ཀའི་སྐུ་བ་དེ་ཀ་ཉེ་ཞ་ཨི་ཀ་སྐུ་པར་ཨི་ཀ་གཟིགས་ས་མཛད་དེ་འགྲོ། དེ་ནི་གླང་པོ་ཆེའི་ཀོ་བ་དང་། དེ་ནས་སྟོད་ལ་སྟོད་པོ་དེ་ནས་མི་པགས་ཀྱི་གཡང་གཞི་ཟེར་ནོག་ལེ། ང་ཏང་མིའི་པགས་པ་བཤུས་ཀ་ནས་དེ་ནས་ཅི་ག་བསྣམས་ཏེ། དེ་ནས་སྐེད་པའི་ཀ་དེ་ནས་སྟག་གི་པགས་པའི་ཤམ་ཐབས་བསྣམས་ཏེ་ཡོད་ཀྱག། སྟག་གི་པགས་པ་ཧྲིལ་ཡ་མཛད་དེ་ཡོད་ཀྱག། དེ་ནས་དེ་ཀ་ང་ཏང་ཐོད་པ་སྐམ་པོ་དང་50། ཧ་ལ་ཐོད་པ་སྐམ་པོ་དང་རློན་པ་50འི་རྡོ་ཤལ་ཡོད་ཀྱག། རྡོ་ཤལ་ཟེར་ཏེ་ཡོག་ནེ་ཉེ་རང་མིའི་མགོ་ཚང་མ་གཅིག་ན་གཅིག་གཅིག་ན་གཅིག་ཡ་ཐུད་ད་མཛད་དེ་འདུག་ག། འོ་དེ་བ་དེ་ནེ་མི་མགོ་དེ་ནེ་རློན་པ་དང་སྐམ་པོ་50འི་རྡོ་ཤལ་མོལ་ཏེ། དེ་ནེ་དབུ་བ་དེ་ནེ་ང་ཏང་ཐོད་པ་སྐམ་པོ་ལྔའི་དབུ་རྒྱན་ཡོད་ཀྱག། འོ་ད་དེ་ནེ་ང་ཏང་རྡོ་རྗེ་ར་བའི་མེ་ཡོད་ཀྱག་ལེ། རྡོ་རྗེ་ར་བའི་མ་ནེ་དེ་ནེ་ང་ཏང་དབུ་སྐྲ་གུན་དམར་པོ་དང་སེར་པོ་གྱེན་དུ་འགྲེང་བ་མོལ་ཏེ། དེ་ནེ་ང་ཏང་ད་དེ་ནེ་ད་དེ་ཀ་ནེ་ང་ཏང་ད་ཞབས་པའི་ཡོག་ག་དེ་ནེ་ང་ཏང་པ་དེ་ནེ་མིའི་དེ་ནེ་ང་ཏང་ད་རོ་ཙོགས་མནན་ན་མཛད་དེ་ཡོད་ཀྱག། འོ་ད་དེ་ཚང་མ་ང་ཏང་ཨི་ཟུག་ག་དང་པོ་ང་ཏང་མ་ནེ་དེ་ནེ་རིག་པ་མ་སྦྱང་མཁན་ཅིག། དེ་ནེ་ང་ཏང་ད་ཧ་མ་གོ་མཁན་ཅིག་གཟིགས་ན་མ་མི་འདྲ་ཞིག་གཟིགས་ཉན་ཅིག་ཡོད་ཀྱག་པ། ཨིན་ནའང་དེ་ཚང་མ་ཅི་ཨིན་ཀྱག་ཟེར་ན་འོ་ད་ང་ཏིའི་ནང་ལོགས་ཀ་ཡོད་མཁན་ནི་ཉོན་མོངས་པ་ཧ་ལ་ལེ། འདོད་ཆགས། ཞེ་སྡང་། གཏི་མུག། ང་རྒྱལ། ཁོང་ཁྲོ་ཞུ་ཡིན་ཅིག་ནང་ཡོད་ཀྱག་ལེ། ད་དེ་ཚང་མ་དེ་ནེ་ང་ཏང་དེ་མ་ཚད་དེ་ནེ་ཡོག་ག་ང་ཏང་མིའི་དེ་ནེ་ང་ཏང་རོ་ཙོགས་མནན་ན་མཛད་དེ་ཡོད་ཀྱག་པ། འོ་དེ་ཚང་མ་ཅི་ཨིན་ཀྱག་ཟེར་ན་དེ་ནེ་བདེན་པའི་ང་ཏིའི་ནང་ལོགས་ཀྱི་ཉོན་མོངས་པ་ཧ་ལ་ལེ། ཉོན་